ምን ተለቪዝዮን ኤረትርያ ሰላመቼ ቀድም፣ እት ረዩም ወእት ቅሩብ እንዴ ገብአኩም ታብዑና ህሌኩም። ሓይሳም ወሓይሳት መተቅብለትና፣ ሰዓት 8 ታምም ሀላ። እግል ለሰዓት ለነዳለ አክባር ቀበት ዐድ ወካርጅ ቀድምኩም። ሰልፍ አርእስ አክባር። መሕበር ጎማት ሙነት ስታቲብ እንዴ አፍገረ ተማም። ሓክመት እቅሊም ቅብለት በሐር ቀያሕ ዲብ ገልዐሎ ጀውለት ሽቁል ወዴት። ዲብ እቅሊም ጋሽ በርከ ለሀላ አርዛቅ ነባሪ እብ ዕልማይ አግቡይ ታያን ወሕፍዝ እግል ልግባእ ዲቡ መትፋቀድ ቀርበ። ኢትዮጵያ ውቁላም ሰብ ሰልጠት ዩኒሴፍ ምን ዐዳ ተአፈግር ህሌት። ዲብ ቱኒዝያ አንሳይት ረኢሰት ውዘራእ ተሐሬት። ሞጅ ሚንዱላ ዲብ ሙምተለካት ወድዋር ደማር እግል ኢለአጅረ ልትፈረህ ህላ። ተፋሲል አክባር። ቅዘእ ለቡ አግቡይ ሙነት እግል ልትአከድ ለአመማ፣ ምን ዮም 29 ሰብተምበር ዲብ አስመረ ገብእ ለጸንሐ መሕበር ጎማት መምርሕ እብ አዳለዮት ዮም፣ ዮም 1 ኦክቶበር ተማ። ዲብለ ህድግ ጠወሮት ፈርያት ዓሰ ወቅዘእ ለቡ ሙነት፣ ዶር መአሰሳት ሙነዘመት መጅልስ ቅራን ዲብ አትሓያስ ንዛም ሙነት ወምስሉ ለልትጻበጥ ወራታት፣ ዶር ወሳይል እዕላም ዲብ ወቀሎት ፈዛዐት ሙጅተማዕ ዲብ ቅዘእ ለቡ ነብረ ወገበይ ሙነት፣ ይማም ስትራቴጂያይ ስታት ንዛም ሙነት ሙጅተማዕ፣ እሊ ሽቁል እሊ ለከሰን ውዛራት ክምሰልሁመ ዲብ ንዛም ሙነት ተቅይር አፍካር አምጽኦት ዲበ ልብል አርእስ ትናቀሻ። በዐል መቅደረት መዋድ ድዋር ወሙነት ዶክቶረት ኤደን ታረቀ ዲብ ሀበቱ ሐብሬ፣ ለህድግ ቀደም እላ እብ ለትፈናተ ጀሃት እብ በንበን ገብእ ለጸንሐ ዲብ አትሓያስ ንዛም ሙነት ለረከዘ ወራታት ዲብ ኦሮት ሰፍ እንደ አምጸአ፣ ናይ ሕበር ሀደፍ እንደ አጽበጠ ለትነዘመ መምርሕ ወክቱብ ክምሰል ጸብጥ ክም ገብእ አፍሀመት። መስኡል ሙነዘመት ነብረ ወሐርስ ፋኦ ዲብ ኤሪትርያ ሚስተር ሰዒድ ባንሴ ምስል ኤሪና ዲባ ለወደያ ሙቃበለት፣ መስኡልየት ሙነዘመቱ አትሓያስ ደማነት ነብረ፣ ቅዘእ ለቡ ነብረ፣ ወቀሎት እተይ ሐርስ ወደረጀት መናበረት ዲብ ብሩር ለነብር ሸዐብ አትሓያስ ለከምክም ክምሰልቱ ሐቆለ ሸርሐ። ምን ሰነት 2022 እስክ 2031 ፍግርቱ ለህሌት እስትራቴጂ ለአግዳ ሀደፉ ለሔሰት ገበይ ሙነት ዲበ ልብል ዓሙድ ለተአሰሰ ክምሰልቱ ወደሐ። ሙሽተርከት ህዬ አህምየት እንደ ኢትትሀየቡ ለጸንሐ ዴረት ላቶም ለመድ ኤተኖት ራትዕ እስትራቴጂ ለትሸቀ አሽቃል ወፍገሪቱ ለትትሰእ ምኑ አሽቃል ዲበ ልብል ቀድያት ሐቆለ ወደው ንቃሽ፣ እግለ እብ ገበይ ሙጅተማዕ ወዓዳት ለመጽእ ተቅይር ወህድግ ቅዘእ ለቡ ንዛም ሙነት እግል አከዶት ለሰደ ይማም መምርሕ ክቱብ አፍገረው። ሓክመት እቅሊም ቅብለት በሐር ቀያሕ አሰይደ አስመረት አብርሃም፣ ሓለት ከደማት እጅትማዕየት እግል ትጋንሕ ወምስል ለከሰሶም ጀሃት እግል ትህደግ ዲበ ሙዲርየት ገልዐሎ ጀውለት ወዴት። ለእት ዮም 27 ወ28 ሰብተምበር ለወዴታ ጀውለት፣ ዲብ እዳራት ደዋይሕ ባዳ ሽብህ መዲነት ገልዐሎ ወቦርደሌ ለሀለያ መአሰሳት ተዕሊም ዓፍየት ወማይ ሐቆለ ዓፍየት፣ ዲበ ለለሀይባሁ ከደማት ወለበንቱ መሕገዝ ሐል እግል ልግባእ፣ እግል ልትነሰእ ለወጅቡ ምስዳራት ወምስላ ለከሰ ጀሃት ወሽማግሌ ድጌ ናቀሸት። ዲብለ ህድግ አሰይደ አስመረት መሻረከት ዲብ ዐግሎ ተዕሊም ምስላ ዲብላ መጃል ለገብእ ሀለ ጅህድ ለልትመጣወር ክምሰል ኢኮን ሐቆለ ወደሐት፣ ሙጅተማዕ ጀኒቱ እብ ዓመት አንሳቴን እብ ፍንቱይ ዲብ ምህሮ እግል ልንዳእ ወአስክ ለትወቀለት ደረጀት እግል ልብጽሐ እግል ለአትናይተን ወልስደየን ተሐሰበት። ሙሽተርከት እብ ጀህቶም፣ አስክ እለ እብ ሕኩመት ለዳለ መአሰሳት ከደማት እጅትማዕየት እብ ዓመት፣ መአሰሳት ተዕሊም ወዓፍየት ህዬ እብ ፍንቱይ ዲብ ሐያቶም መስኩበት እምጹእ ክምሰል ሀላ ሐቆለ ሸርሐው፣ ድህር መሻረከት ዲብ ዐግሎ ተዕሊም እግል ወቀሎታ ምስዳር ትሩድ ክምሰል ነስኦ አከደው። ህቶም እንደ አትለው፣ ዲብ መጃል እትሳላት፣ መዋሰላት ወወጀዶት ማይ ለሀላ መሕገዝ ሐል እግል ልግበእ ዲቡ ትፋነው። እምበል እሊ፣ አሰይደ አስመረት ዲብ ብሩር እንደ ትወዘዐው ለልትሐመድ አበርካት ወዱ ለህለው ሸባባት ሐካይም አትሳጅዐት። ዲብ ለትፈናተ አድዋራት እቅሊም ጋሽ በርካ ለሀላ ነባሪ እብ ገበይ ዕሉም ታያን ወሕፍዝ እንደ ገብአ ዲቡ፣ ዲብ አጅያል ለልሐልፍ እቡ ክምሰልሁመ፣ እብ ዋጅብ እንደ ትወሰቀ ለልትሐፈዝ እቡ መጃል እግል ልትከለቅ እተ ገብአ ህለ ጅህድ፣ ዶር ሙጅተማዕ እብ ዓመት፣ ዲብለ መጃል ለከድሞ ሰብ ምህነት ህዬ እብ ፍንቱይ እግል ልዕቤ መትፋቀዲ ቀርበ። እት ዮም 28 ሰብተምበር ዲብ ባረንቱ እተ ለገብአ እጅትማዕ፣ ዲብ ቀውምያት ኩናማ፣ ናራ፣ ትግሬ ወብዳውየት ለሀላ ሐጠር፣ መሕረስ ወንዕያ፣ ህዳይ ወሐዘን፣ ክምሰልሁመ ብዕድ እትጃሃት ሐያት እጅትማዕየት ለሸርሕ ሐልየት ነባሪ ወስስዒት፣ ልባስ ወሰርጎ፣ ሕካያት ነባሪ ወቀዋኒን አበች፣ እግል ታየኖት አሳስ ላቱ ሕፍዝ ምህነት ክምሰል ገብእ ወጽበጥ ርዙቅ ክምሰል ትረከበ ትሸርሐ። ዲብ ፈርዕ ዓዳት ወርያደት እቅሊም ጋሽ በርካ፣ መስኡል ፈርዕ ዓዳት አሰይድ መሐመድ ፋይድ እተ ሀበዩ ተውዴሕ፣ ዲበ መንጠቀት ርዙቅ ጽበጥ ለቡ ውርስ ዓዳት ምንመ ሀላ፣ እምበላ እብ መቅደረት ሕድድት ዲብ ወጠንያይ ዓያድ ወመህረጃናት ለቀርብ ጽበጥ ወለተሐፈዘ ወሳይቅ ሕዱድ፣ አስክ እለ ታያን ወሕፍዝ ሰኒ ክምሰል ኢገብአ ሐቆለ ሐበረ፣ እግል በረበሮቱ ትትነሰእ ለህሌት መባደረት ፍገሪት ሰኒ ትትረከብ ምኑ ክምሰል ህሌት ወደሐ። ሙዲር ዓም ፈርዕ ዓዳት ወርያደት ለአቅሊም ሰይድ እድሪስ ሳልሕ እብ ጀህቱ፣ ለእብ መቅደረት ከርስ ናይላ ፈርዕ ገብአ ህላ ሕፍዝ፣ ክፋል ናይላ ዲበ አቅሊም እብ ገበይ ዕልም ወእብ ፋይሕ ሕፍዝ ወተውሲቅ እግል ልግበእ ገብእ ለህላ ጅህድ ክምሰልቱ ሐቆለ ሐበረ፣ ዲብለ መጃል ጅሙዕ መቅደረት ወአምር ለቦም ጀሃት ዶሮም እግል ልወቅሎ ሊከ ቀደመ። ዲብለ መናሰበት አምር ተርጀመት ወጽበጥ ዓዳት እብ ዓመት ነባሪ እብ ከስስ ህዬ እብ ፍንቱይ፣ ክምሰልሁመ ሕፍዝ ለገብአ ዲቡ ጽበጥ እግል ልዳሌ ለሰዴ አብሳር ለከስስ ሸርሕ እብ ሰብ ምህነት ተሀየበ። ሙሽተርከት ህዬ ለገብአ ሀላ ሕፍዝ እግል ልትወሰዕ ወምን ቆሪነ ለትበገሰ እግል ልግበእ፣ እብ ሕፍዝ ለትጸበጠ እብ ዋጅብ እግል ልትወሰቅ ወልትሐፈዝ ስታቲባት ሕፍዝ ህዬኒ ሰብ ምህነት ለለአሻርክ እግል ልግበእ ለልብል ወብዕድ አራእ ቀደመው። ሐብሬ ምን ውዛረት ዓፍየት። ኮሮና ቫይረስ እንደ ጸንሐ ዲቦም፣ ዲብ እስብዳልየት እቅሊም ምግብ መራዐየት ሕክምና ትገብእ እግሎም ለጸንሐት ሰለስ ምዋጥን እንደ ሐየው ትሳርሐው። እብ አሳስ እሊ፣ እብ ዓመት ዐደድ ለእብ ኮሮና ቫይረስ ለሐመው ምዋጥኒን አስክ እለ አምዕል 6722 ባጽሕ ህላ። 6638 ምን እሎም እንደ ሐየው ለትሳርሐው፣ 42 እብ ሞት ለትፈንተው፣ 42 ህዬ ልሰዕ ዲብ እስብዳልየት መራዐየት ሕክምና ትገብእ እግሎም ለህሌት ቶም። ውዛረት ዓፍየት፣ 1 ኦክቶበር 2021። ዲብ መንደፈረ ለሀላ መርከዝ ሕፍዝ ሐሸራት ዲብ ክርዐት ዛህረት ለሕማም ናይ መላርየት ወድዩ ለሀላ አበርካት ተሐመዳ። ተፋሲሉ ምን መንሱር ዐስማን። ዲብ መዲነት መንደፈረ ለህላ መርከዝ ሕፍዝ ሐሸራት በህለት ኢንቶሞሎጂ፣ ጠባይዕ ወአስል ሐናኒት ዲብ አሌለዮት ለወደዩ ሕፍዝ፣ ዲብ ክርዐት ዛህረት ሕማም መላርየት ለልትሐመድ አበርካት ክምቡ ትሸርሐ። ዲብለ መርከዝ ለሸቄ በዐል መቅደረት ዕሉም ሐሸራት አሰይድ አስመሮም ዘርእሰናይ እግል ኤሪና እት ለሀበየ ሐብሬ፣ እብ ነኪሽ ሐናኒት ለለዐዱ ሕማማት እግል አብደዮት፣ ሰልፍ ለሕማም ለለሓልፎ ጅንስ ሐናኒት አሌለዮት ወአብደዮት ክም ወጅብ ሐቆለ ሸርሐ። ለመርከዝ ዲብ እሊ መጃል እሊ ለቡ አበርካት ውቁል ክምቱ አፍሀማ። አብሳራት መዳፈዐት ሕማም መላርየት እብ ሕፍዝ ሐሸራት ክም ልትአመር ለሐበረ አሰይድ አስመሮም፣ ምን ለሐናኒት ለትትፋረ ዲቡ አካናት ዓታብ እንደ አምጸእከ፣ ዲብ ጠባይዕ ወጅንስ ሕፍዝ እንደ ገብአ ዲብ አብደዮቶም ክም ልትከደም ሐቆለ ሸርሐ። እስክ እላ ዲብለ አቅሊም ሕማም መላርየት ወከርፈስ ለለዐድያ 21 ጅንስ ሐናኒት ክም ህለያ ሐበረ። እምበል እሊ፣ በቃዐት ለሐናኒት እግል አብደዮት ለልትረሽረሽ ወላሙስያት ለልትተርቀሽ ዲቡ አስማም እግል አከዶት፣ ክምሰልሁማ ዲብ አዳም፣ ሐይዋን ወድዋር ለቡ ዶር እግል ልትአመር ሕፍዝ ትሩድ ክም ገብእ ወደሐ። መስኡል መርከዝ ሕፍዝ ዕሉም ሐሸራት አሰይድ ግርማይ ወረዴ እብ ጀህቱ፣ እብ ፈድላ ለትነዘማ ጅህድ መጅተማዕ ወጀሃት ሕኩመት፣ ዛህረት ሕማም መላርየት ዲብ ለትደህረት ደረጀት ክሪት ክም ህሌት ሐቆለ ሸርሐ፣ ምን ወርሕ ሰብተምበር እስክ ወርሕ ዲሰምበር ሐናኒት እግል ትትፋሬ ለናስብ ሒን ሰበት ቱ፣ ሸዐብ ንዙም ነዳፈት ድዋር እግል ሊዴ ወራትዕ መትነፈዖት ላሙስያት እግል ልተበዕ አትፋቀደ። አሰይድ ግርማይ ደንጎባ፣ ለመርከዝ እብ መቅደረት ሰብ ምህነት ርዙቅ ምንመ ህላ፣ እብ ታምም መቅደረቱ እግል ልክደም፣ ለቡቱም ሓግዝ አላት ወጣቀት ጸሓይ ሐል እግል ልርከብ ትፋና። ሓይሳም መተቅብለትና ዲብ አክባር ካርጅ እግል ንትዓዴ። ሕኩመት ኢትዮጵያ ዲብ ቀድየት ከርስ ደውለታ መትአታታይ ምና ለወደው መስኡለት መርከዝ አጀኒት ሙነዘመት መጅልስ ቅራን በህለት ዩኒሴፍ፣ ወኪል መአሰሰት ተንዚም ቀድያት ሚን አድም፣ OCHA፣ ክምሰልሁመ ወኪል መክተብ ውቁል መፈወድየት ቀድያት ሕቁቅ ምን ወድ ሚን አድም፣ OHCHR፣ ለልትረከቦ እቶም ሰብዕ ውቁላም ሰብ ሰልጠት ሙነዘመት መጅልስ ቅራን ምን ለደውለት እግል ልፍገሮ ቀራር ሓለፈት። ሕኩመት ኢትዮጵያ በረ ምን ቃኑን ላቱ ወራታት ዲብ ለሻረከው ሰብ ካርጅ አንፋር ለትፈናተየ መአሰሳት ሙነዘመት እት ቀበት 72 ሳዐት ምን ለደውለት እግል ልፍገሮ ቀራር ሑልፍት ህሌት። ውዛረት ካርጅየት ኢትዮጵያ ማለ 30 ሰብተምበር እተ ለአፍገረቱ ሸርሕ፣ ወካይል ናይለ መአሰሳት ወድዉ ለጸንሐው በረ ምን ቃኑን ላቱ ወራታት ሕኩመት ኢትዮጵያ፣ ምስላ መአሰሰት ለጸንሐ እግለ ዕላቀት ብሑስ እግል ቲደ ዲቡ ለቀስብ እንደ ገብአ ክምሰል ረክበቱ ሐበረት። ሕኩመት ኢትዮጵያ ቀድየት እቅሊም ትግራይ ዳክል ቀድየት ኢትዮጵያ ሰበት ቱ፣ ዲቡ ለገብእ መትአታታይ ልግባእ ወእብ እትፋቅ ቀድየት ሚን አድም ዋይዲባት ወያነ እግል አንገፎት ለገብእ አሽቃል ከብተ ክም አለቡ ወምን ኪደት እስትቅላል እንደ ፈንቴከ ክም ኢልትረኤ እብ ትሉሉይ ዲብ ሸርሕ ጻንሐት ታ። ምን ቃኑን አሽቃላቶም በረ ድድ እስትቅላል ወደሐን ለደውለት መትሐድራይት ደውለት ለከድሞ ዲፕሎማሲይን ወወካይል ሙነዘማት እዲና ምን ደውለታ እግል ልፍገሮ ቀራር ሓለፎት ልሙድ ወቃኑኒ ናይ እዲና በህለት ቃኑን ጀኔቫ ለኢከይድ ክምሰልቱ ህዬ ለሸርሕ ለሐብር። ረኢስ ቱኒዝያ ቀይስ ሰዒድ ዲብ ታሪክ ለደውለት እግል ሰልፍ መረት አንሳይት ረኢሰት ውዘራእ ሐራ። ረኢስ ቀይስ ዲብ መጃላት ሲያሰት ቱንስ አምር ለኢጸንሐ ረኢሰት ውዘራእ ነጅላ ቡድን እት ዮም 26 ሰብተምበር አንፋር መጅልስ እንደ ሐሬት ሕኩመት እግል ትትአሰስ ሸየመያ። እት ሰነት 2019 ዲባ ለገብአ ሕርያን ረአሰት ለተዓወተ ረኢስ ቀይስ፣ እት ሐልፈ ወርሕ ጁላይ ሕኩመት እንደ ከረ ድስቱር ለደውለት ክምሰል አብጠረዩ ለልትአመር ቱ። ሺመት ሐዳስ ረኢሰት ውዘራእ ክፋል ናይላ ዲባ ደውለቱ እግል ልክደም እቡ ለቀረረ ቀዋኒን ክምሰልቱ ለሸርሐ ረኢስ ቀይስ፣ ለትትአሰስ ሕኩመት ሐዳስ እግል ሸዐብ ለትከድም ወድድ አትባዳይ ጅህድ ለትወዴ እግል ትግባእ ክምሰል ወጅብ ሸርሐ። ምን ምሒጥ ሰላም እንደ ትበገሰ አስክ አጥራፍ ጃፓን ልትቀደም ለሀላ ሚንዱላ ለትሰማ ዘሃይፍ ለተሓበረ ዲቡ ሞጅ ዲብ አላት ወዲብ ሙምተለካት ወአድዋር ደማር እግል ኢለአጅሬ ልትፈረህ ሀላ። ለዘሃይፍ ለተሓበረ ዲቡ ሞጅ ሐድ 35 ኪሎ ሜትር ዲብ ሳዐት ለልትፌተት ዲብ ገብእ፣ አስክ ድዋራት መዲነት ቶክዮ ለአተጅህ ክምሰል ሀላ ተቃሪር ሸርሖ። እት ቀበት 24 ሳዐት ዝያድ 21 ሴንቲሜትር ዝላም ክምሰል ለአተለ ህለያ ተአመረ። ለጠቢዐታይ ብቆት ምን ለእግል ልትአተ ለቀድሩ ደማር፣ እግል ለአጅሪ ለቀድር ደማር እግል አንገፎት፣ መዋጥኒን ዲብ ሐረከቶም እግል ልትደገጎ መምርሕ ለሀበው ሰብ ሰልጠት ደሐን ሙጅተማዕ ጃፓን፣ ዲብ ደማነቱ ለተአከደ ድዋራት ለሀላ ከደማት መዋሰላት ባቡር ምድር እግል ልብጠር ቀራር ሑልፍ ሀላ። ሓይሳም ወሓይሳት መተቅብለትና ናይላ ሳዐት ለአክባር ዲብላ ታምም ሀለ። እንደ ኢሳራሕ ምንኩም አርእስ አክባር እብ ድግማን። ማሕበር ጎማት ሙነት ስታቲብ እንደ አፍገረ ተማ። ሓክመት እቅሊም ቅብለት በሐር ቀያሕ ዲብ ገልዓሎ ጀውለት ወዴት። ዲብ እቅሊም ጋሽ በርከ ለህላ አርዛቅ ነባሪ እብ ዕልማይ አግቡይ ታያን ወሕፍዝ እግል ልግባእ ዲቡ መትፋቀድ ቀርበ። ኢትዮጵያ ውቁላም ሰብ ሰልጠት ዩኒሴፍ ምን ዐዳ ተአፈግር ህሌት። ዲብ ቱኒዝያ አንሳይት ረኢሰት ውዘራእ ተሐሬት። ሞጅ ሚንዱላ ዲብ ሙምተለካት ወድዋር ደማር እግል ኢልአጅረ ልትፈረህ ህላ። ከግድም ሓይሳም መተቅብለትና አክባር ዲብላ ታህማላ ደሐን መዮ።